ຮັລໂຫຼ ກໍຂໍສະບາຍດີນ້ອງໆທຸກໆຄົນເລີຍເນາະ. ມື້ນີ້ບໍ່ມີໂຄດມາແຈກ ແຕ່ກໍຈະມາສອນ ຫຼື ມາບອກວິທີຮັບການເລື່ອນຂັ້ນສິດຂັ້ນສູງ ຮັບສິດຂັ້ນສູງຟຣີຫັ້ນແຫຼະເນາະ. ກໍຄືໄດ້ທຸກຄົນເລີຍ ຖ້າເຮັດຕາມວິທີຂອງອ້າຍບອກເນາະ. ກ່ອນທີ່ຈະເບິ່ງ ອ້າຍກໍຂໍຝາກກົດໄລ ກົດແຊ ກົດຊັບສະໄຄຣບ໌ ກົດກະດິ່ງເນາະ. ຖ້າຄົບ 1000 ຊັບສະໄຄຣບ໌ ອ້າຍກໍຈະແຈກໂຄດບັດກາລີນາໃຫ້ເລີຍເນາະ. ສຽງອາດຈະຄ່ອຍ ຫຼືວ່າພາກບໍ່ມ່ວນ ອ້າຍກໍຕ້ອງຂໍໂທດຂໍອະໄພຫຼາຍໆເນາະ. ເຮົາກໍມາເບິ່ງກິດຈະກຳທີ່ຈະໄດ້ຮັບສິດຂັ້ນສູງກັນເລີຍ. ນີ້ກໍ ນີ້ເລີຍເນາະ ເຈມຂຽນຊະວ່າ ຟຣີສິດຂັ້ນສູງ. ກໍມາໜ້ານີ້ເລີຍເນາະ. ນີ້ກໍ ຟຣີອີລິດພາສ ກັນຍາຍົນນີ້ ເຂົ້າເກມຕໍ່ເນື່ອງພຽງ 12 ວັນ ລະຫວ່າງ 28 ສິງຫາຄົມ ເຖິງ 10 ກັນຍາຍົນ ແລ້ວຮັບໄປເລີຍສິດຂັ້ນສູງຟຣີເນາະ. ກໍເຮົາຕ້ອງເຂົ້າຫຼິ້ນເກມ 12 ວັນເນາະ. 12 ວັນກໍຄືເຮົາຕ້ອງເຂົ້າຫຼິ້ນເກມໃນວັນທີ 28 ສິງຫາຄົມ ກໍຄືເດືອນ 8 ເລີຍເນາະ ເຖິງວັນທີ 10 ກັນຍາຍົນ ກໍຄືເດືອນ 9 ເດືອນ 9 ເດືອນ 9 ເດີ. ກໍຄືຂໍຢ້ຳໜ້ອຍໜຶ່ງ ກໍຕ້ອງຫຼິ້ນວັນທີ 28 ຫາວັນທີ 10 ບໍ່ແມ່ນ ວັນທີ 28 ຫາວັນທີ ບໍ່ແມ່ນ ຂໍໂທດຂໍອະໄພຫຼາຍໆເນາະ ແບບເວົ້າຜິດໜ້ອຍໜຶ່ງຫັ້ນນະ ກໍຕ້ອງຂໍໂທດຂໍອະໄພຫຼາຍໆເນາະ. ເອົາໃໝ່ ເອົາໃໝ່ ເອົາໃໝ່. ເຮົາກໍຕ້ອງຫຼິ້ນແຕ່ວັນທີ 28 ເດືອນ 8 ນີ້ ໄປເຖິງວັນທີ 10 ເດືອນ 9 ເຮົາບໍ່ຫຼິ້ນກັນເລີຍເນາະ. ຖ້າມີ ບໍ່ແມ່ນ ພຽງແຕ່ເຮົາເຂົ້າເກມມາໃນວັນທີ 28 ແລ້ວກໍເຂົ້າທຸກມື້ ທຸກມື້ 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 ພາຍໃນ 12 ວັນເນາະ ຈົນເຖິງວັນທີ 10 ເດືອນ 9 ເນາະ ເຮົາກໍຈະໄດ້ຮັບສິດຂັ້ນສູງ. ສິດຂັ້ນສູງກໍຄືເລື່ອນຂັ້ນຟຣີນັ້ນເອງເນາະ. ເຈມກໍຈະເລື່ອນຂັ້ນໃຫ້ເຮົາຟຣີເລີຍເນາະ ຖ້າຫຼິ້ນໃນ 12 ວັນນີ້ ຕັ້ງແຕ່ວັນທີ 28 ຫາເດືອນ ບໍ່ແມ່ນ ວັນທີ 28 ຫາເດືອນ 9 ວັນທີ 10 ຫັ້ນແຫຼະເນາະ. ເວົ້າຜິດໜ້ອຍໜຶ່ງ ອ້າຍກໍຕ້ອງຂໍໂທດຂໍອະໄພຫຼາຍໆເນາະ ແລ້ວກໍເລື່ອງສຽງຄ່ອຍແຫຼະເນາະ. ກໍເຈມກໍຄິດວ່າ ຄວາມປາດຖະໜາຂອງທ່ານເປັນຈິງແລ້ວ ກໍຄືສິດຂັ້ນສູງຂອງເຮົານັ້ນເອງເນາະ. ແລ້ວກໍກິດຈະກຳ ຕົວໃດວະ ຕົວນີ້ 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 ນ້ອງໆກໍໜ້າຈະຮູ້ແລ້ວແຫຼະເນາະ. ອ້າຍກໍຈະມາບອກນີ້ເລີຍເນາະ ຄືເຮົາຫຼິ້ນມາຖ້າເຖິງແຕ້ມ 600 ເຮົາກໍສາມາດຮັບສະເກັດໄປເລີຍເນາະ ແລ້ວແຕ້ມເຮົາກໍຈະບໍ່ຫຼຸດລົງເນາະ ມັນຈະຢູ່ຄືເກົ່າ ຢູ່ສະເໝີຄືເກົ່າເນາະ. ແລ້ວກໍເຖິງ 1300 ເຮົາກໍຮັບກາດສຸ່ມຕູ້ລໍຍໍສະກິນປືນໄປເລີຍສາມໃບເນາະ ແລ້ວກໍເຖິງ 2000 ເນາະ ໄດ້ຊຸດຮັບໄປເລີຍເນາະ. ອ້າຍກໍໄດ້ແລ້ວແຫຼະຊຸດນີ້ນະ ແລ້ວກໍອັນນີ້ເນາະ ເຫຼືອປະມານ ໜ້າຈະເຫຼືອ 31 ລ້ານຊົ່ວໂມງກໍໄດ້ຮູບໜ້າປົກນັ້ນແຫຼະເນາະ. ອັນນີ້ກໍໄດ້ສະກິນ ກ່ອງສະກິນປືນສອງອັນ ແລ້ວກໍກາດສຸ່ມຕູ້ລໍຍໍເງິນຄູນຫ້າໃບ ແມ່ນຫ້າໃບແລ້ວເນາະ. ສຳລັບຄລິບນີ້ກໍຈົບພຽງເທົ່ານີ້ເນາະ. ຖ້າໃຜມັກກໍຢ່າລືມກົດໄລ ກົດແຊ ກົດຊັບສະໄຄຣບ໌ ກົດກະດິ່ງເນາະ. ກໍຄືຖ້າເຖິງ 1000 ຊັບສະໄຄຣບ໌ ອ້າຍກໍຈະແຈກໂຄດບັດກາລີນາເນາະ ຫຼືວ່າໃບບັດກາລີນາເນາະ 50 ເຊວນັ້ນເອງ. ກໍຄືເຮົາເອົາໄປເຕີມໄດ້ຢູ່ 105 ເພັດເນາະ. ກໍສຳລັບຄລິບນີ້ກໍຈົບພຽງເທົ່ານີ້ເນາະ ກໍເຈີກັນໃນຄລິບໜ້າເນາະ. ບາຍບາຍ.